ଦର୍ଶକ ବନ୍ଧୁ ନମସ୍କାର, କୁରେଫୁଲ ଟିଭିରେ ଆପଣଙ୍କୁ ସ୍ୱାଗତ। ଆଜିର ଭିଡିଓରେ ଆମେ ଆପଣଙ୍କୁ ନେଇ ଯାଉଛୁଁ ଗୁଟେ ତରବୁଜ ବାରକେ। ଆସୁନ୍ ଦେଖମା, ଜାନମା ତରବୁଜ କେନ୍ତା ଜାଗାରେ ଚାଷ କରାହଉଛେ, କାଣା କାଣା କଥା ମାନେ ସବୁ ରହୁଛେ। ଆର୍ ଇଟା ଯେନ୍ ଆମେ ପହଲାରୁ ଆପଣଙ୍କୁ ଗୁଟେ ବ୍ରିଜର ଲୋକେସନ୍ ଦେଖଉଛୁ, ଏଇ ବ୍ରିଜଟା ହଉଛେ ଇଟା ସୁକତେଲ ନଦୀ ଉପରେ ଇଟା ବ୍ରିଜଟେ ହେଇଛେ। ଇଟା ହଉଛେ ଯେନ୍ଟା କି ଦଉଲପଦର ବ୍ରିଜ। ଆଉ ଇଟା ଦେଖୁନ୍, ଇଟା ତରଭା ଆଡୁ ରୋଡ ଆସିଛେ। ତରଭାରୁ ଇଟା ରୋଡ, ଇଟା ଇ ବ୍ରିଜ, ଇଟା ବ୍ରିଜ ପାର ହେଲେ ସିଆଡ଼କେ ଦଉଲପଦର, ମେଣ୍ଡା, ଇ ଲୋକେସନ୍ ଆର୍ ଖୁବଟେ ଗାଁ ମାନେ ଅଛେ। ଇନେ ଯେନ୍ ନଦଖଣି ଅଞ୍ଚଳରେ ଯେନ୍ ଚାଷ ହଉଛେ, ତରବୁଜ ଚାଷ ମାନେ ହଉଛେ, ଦୁରିଆକେ ଆପଣ ଦେଖବେ, ଇଟା ପୁରା ବହୁତ ଏରିଆ ଇ ଜାଗାରେ ଚାଷ ମାନେ ହଉଛେ। ଆମେ ସିଆଡ଼କେ ବି ଯିମା, ସେ ଜାଗାରୁ ବି ଦେଖତେଲ୍ ଯିମା। ଆମେ ଆପଣଙ୍କୁ ସିଧା ଏଇ ଯେନ୍ ତରବୁଜ ବାର, ଇ ଜାଗାକେ ଆମେ ଆପଣଙ୍କୁ ନେଇଯିମୁ। ଆଉ ସେନୁ ଆମେ ଦେଖମା ଚାଷ କେନ୍ତା ହେଇଛେ, କାଣା କାଣା କରି କେନ୍ତା, ମାନେ ଗୁଟେ ପ୍ରାକୃତିକ ସୁନ୍ଦର ଗୁଟେ ପରିବେଶ ଆମେ ଆଜିର ଭିଡିଓରେ ଆପଣଙ୍କୁ ବୁଲାବାର୍ ଲାଗି ଯାଉଛୁଁ। ଆସୁନ୍ ପୁରା ଡିଟେଲ ଦେଖତେଲ୍ ଯିମା, ସିଧା ସେ ଜାଗାକେ ଆମେ ଯିମା ପୁରା। ଆଉ ସେଠାନୁ କରି ଆମେ ଚାଷୀ ଭାଇକର ବାର୍ନିକ ଯିମା, ତରବୁଜ ଦେଖମା ପୁରା ସବୁ। ଦେଖୁନ୍, ଚାଷର ବହୁତ ଜିନିଷ ମାନେ ଅଛେ, ମାନେ ଚାଷୀ ଭାଇ ମାନେ ଯେନ୍ଟା କି କରୁଛନ୍। ଆ ଦେଖୁନ୍, ଇଟା ଆମେ ସିଧା ସେ ବ୍ରିଜ ଠାନୁ ଇଟା ପଲେଇ ଆସଲା, ଇଟା ଯେନ୍ଟା କି ଦେଖୁଥିଲା ସେ ଜାଗାକେ। ଇନୁ ଏଥର ଇଆଡ଼କେ ଏଥର ଆମେ ଯାଏତେଲ୍ ଯିମା, ପୁରା ଭିତରକେ ଯିମା ଦର୍ଶକ। ପୁରା ସବୁଆଡ଼େ କେଡ଼େ ସୁନ୍ଦର ଚାଷ ହେଇଛେ। ତଲେ ବି ଆପଣ ଦେଖବେ ପୁରା ଇଟା ଇ ବର୍ଷ ଗୁଟେ ବହୁତ ବଢ଼ିଆ ଉଦ୍ୟମ କରିକରି ଆରମ୍ଭ କରାହେଇଛେ ଚାଷ ସବୁଆଡ଼କେ। ଆମେ ଇ ବାଟ ବାଟୁ କରି ଇଟା ସିଧା ଯିମା ଇ ବାରିକେ। ବାରିରେ ବଢ଼ିଆ ସବୁ ଚାଷ ମାନେ ହେଇଛେ। ଦେଖତେଲ୍ ଯିମା, ଚାଷୀ ଭାଇକୁ ବି ଭେଟମା, ଭିନେ ଭିନେ କଥା ମାନେ ପଚରାମା। ଆର୍ କାଣା କାଣା ସବୁ ଚାଷ କରୁଛନ୍, କାଣା କାଣା ଏ ଉପେ ରହିଛେ, ସବୁ ଯେତେ ଜାନମା। ଆସନ୍ ପୁରା ବୁଲି ଯିମା ତରବୁଜ ବାରିକେ। ଦେଖୁନ୍, ସିଆଡ଼େ ବି ବାଟ ଇଟା ପୁରା ନଦୀର ଯେନ୍ଟା ଚିର୍ ବନ୍ଧା ହେଇଛେ, ଇଟା ପୁରା ଆଗକେ ଯାଇଛେ। ଆର୍ ସିଆଡ଼େ ବି ପୁରା କେତନେ କେତେ ପୁରା ଚାଷର ଆସର ସବୁ ରହିଛେ। ଇଟା ଆପଣ ଦେଖିକରି ପୁରା କାବା ହେଇଯିବେ, ଏତେ ଏତେ ଚାଷ ଇ ବର୍ଷ ଇଟା ଚାଷୀ ଭାଇ ମାନେ ଇଟା ଉଦ୍ୟମ କରିକରି ଇଟା କଦଲୀପାଲିର ମାନେ ବଡ଼ ଭାଗ ଚାଷ ଜମିରେ ଇଟା ଚାଷ ହେଇଛେ। ଆର୍ ଇଟା ନଦୀରୁ ଉଠା ଜଲସେଚନ ଇଟା ପଏଣ୍ଟ ଲାଗିକରି କରାହଉଛେ। ଆମେ ଇଆଡ଼କେ ଯିମା, ଏଇ ବାର ଆଡ଼କେ ସବୁ ଦେଖତେଲ୍ ଯିମା, କେତେ ବଢ଼ିଆ ଦେଖୁନ୍ ତରବୁଜ ସବୁ କରାହେଇଛେ। ତଲକେ ଯିମା, ଅଖାଡ଼ିଆ ବାସ୍ ବି ଟିକେ ଟିକେ ଆଏ। ଆର୍ ଡିଟେଲ ଦେଖମା ଆମର୍ ପୁରା ତରବୁଜ ବାର। ଇଟା ଏକ ନମ୍ବର ଚାଷ କରିଛନ୍ ଆମର୍ ଚାଷୀ ଭାଇ। ଆର୍ ସବୁଆଡ଼େ ପୁରା ତରବୁଜ ମାନେ ବି ସବୁ ଆସିଗଲାନ। ଇଟା ଦେଖୁନ୍ କେତେ ବହୁତ ବଢ଼ିଆ ସବୁ ହେଇଛେ। ବାଃ, ପୁରା ଏକ ନମ୍ବର ତରବୁଜ ମାନେ ପୁରା ଇଟା ସବୁ କେନ୍ଟା ବଡ଼ ହେଇଛେ, କେନ୍ଟା ସିଆଡ଼କେ ବି ଇଟା ଆପଣ ସବୁ ଦେଖି ପାରୁଥିବେ। ହଁ, ଆମେ ସବୁ ଆଡ଼ୁ ବୁଲି ବୁଲି କରି ଦେଖମା। କେତେ ବଢ଼ିଆ ପୁରା ଦେଖୁନ୍ ଇଟା। ବାଃ, ହଁ, ଏନ୍ତା ହଉଛେ ତରବୁଜ ବାରିଥି ଯେତେବେଲେ ଥିବା ଏନ୍ତା ସବୁ ଦିଶୁଛେ। ଆର୍ ଇଟା କେନ୍ ଭେରାଇଟି ବି ଲଗା ହେଇଛେ, କାଣା ବି ସବୁ ଆମେ ଜାନମା ତାକର୍ ଠାନୁ। ଇନୁ ଆପଣ ଦେଖି ପାରୁଥିବେ କେତେ ବଢ଼ିଆ ପୁରା ତରବୁଜ ସବୁ ହେଇଛେ। ଆଉ ଚାଷୀ ଭାଇ ବି କେଡ଼େ ପରିଶ୍ରମ କରି ବି ସବୁ କରିଛନ୍, ତାହାକୁ ବି ପଚରାମା। ତରବୁଜ ଫଲବାରଟା ଦେଖୁନ୍, ଆର୍ ଗୁଟେ ଇଆଡ଼କେ ଇଟା ଆମେ ପଲେଇ ଆସଲା, ଇଆଡ଼େ ଦେଖୁନ୍। ତରବୁଜର ଭଣ୍ଡାର ବାଗିର ପୁରା ସବୁ ଦିଶୁଛେ। ବଢ଼ିଆ ଭଲ୍ ସାଇଜ ବି ହେଇଛେ, ଏକ ନମ୍ବର ପୁରା ତରବୁଜ। ଚାଷୀ ଦେଖୁନ୍, ଇଟା ନଦଖଣିଆ ଜାଗାରେ କେତେ ପରିଶ୍ରମ କରିକିରି ଗୁଟେ ଏରିଆଟେ ତରବୁଜ ଚାଷ କରାହେଇଛେ, ଆପଣମାନେ ଦେଖିପାରୁଥିବେ। ମାନେ ଚାଷୀ ନିଜର ରକ୍ତ ଦେଇକିରି ଇଟା ଚାଷ କରିଛେ ବଏଲେ ହେବା। ହେତେଟେ ପରିଶ୍ରମ କରିକିରି ଇ ଜାଗାରେ ଚାଷ ମାନେ କରୁଛନ୍ ଚାଷୀମାନେ। ଦେଖୁନ୍, ପୁରା ବେଷ୍ଟ ପୁରା ତରବୁଜ ମାନେ ସବୁଆଡ଼େ ପୁରା। ଓଃ, ପୁରା ସବୁ ଲହତି ବଢ଼ିଆ ତରବୁଜ ଆଇଛେ। ଚାଷୀ ଭାଇମାନେ ବି ଆମର୍ ଅଛନ୍, ସେ ଆଡ଼କେ ଆପଣ ଦେଖୁଥିବେ, ସେଟା ବସିଛନ୍ ଆମର୍ ଚାଷୀ ଭାଇମାନେ। ତାହାକୁ ବି ପଚରାମା ଭିନେ ଭିନେ କଥା, କେନ୍ତା କରି କରିଛନ୍, କାଣା କାଣା ସବୁ ଆଏ ଉପେ କରିକିରି ଏତ୍କିରେ ଇଟା ତରବୁଜ ଆପଣମାନେ ଦେଖି ପାରୁଥିବେ, ପୁରା ସବୁଆଡ଼େ ପୁରା ସଲିଡ୍ ହେଇଛେ ପୁରା। ଗୁଟେ ନେ ହେଲେ ବି 4 କେଜି, 5 କେଜି ସେ ଅଧିକା ସେ ହେବା ଇ ତରବୁଜ ମାନେ ଯେତ୍କି ତା ମାନେ। ଇଟା ଗୁଟେ ଭଲ୍ କିସମଟେ, କେନ୍ କିସମ ଲଗେଇଛନ୍, କେନ୍ତା କିରି ହଉଛେ, ସବୁ କଥା ମାନେ ଜାନମା, ତାହାକୁ ପଚରାମା। ଆର୍ ଇଆଡ଼ୁ ବି ଦେଖୁନ୍, ପୁରା ତରବୁଜର ବାର ପୁରା ସବୁ ଆଡ଼କେ ପୁରା ପୁରି ଯାଇଛେ, ଟପ୍ ସବୁ ପୁରା ରହିଛେ। ଭଲ୍ ଅମଲ, ଭଲ୍ ଆୟ ସବୁକେ ଦେଖମା ବେଲେ, ମାନେ ନଦଖୁଣିଆ ତରେ ଚାଷୀ ଭାଇ ମାନେ ଯେନ୍ଟା ଚାଷ୍ କରୁଛନ୍, କେତେ କାଂଶରେ କେନ୍ଟା ଗୁଟେ ଖରାପ ବି ରହବାରଟା ଗୁଟେ ଭିନେ କଥା ହେ। ସେ ଆଡ଼କେ ଦେଖୁଥିବେ, ଇଟା ପୁରା ଲାଗିଛେ, ଇଟା ଉଠା ଜଲସେଚନ ସେ ଆଡ଼କେ ଲାଗିଛେ, ସେଟା ନଦୀରେ ବସିଛେ, ସିଆଡ଼ୁ କରି ପାଣିର ସପ୍ଲାଏ। ଆଉ ଇଟା ହଉଛେ ଆମର୍ ତରବୁଜ ବାର, ପୁରା ସବୁଆଡ଼େ ପୁରା ସଲିଡ୍ ତରବୁଜ ମାନେ ଅଛେ। ଏ ଦେଖୁନ୍, ପୁରା ଲାଗିଛେ ପୁରା ଇଟା ଭିତରେ ଭିତରେ ଭିତରେ, ଇଟା ଗୁଟେ ଜାଗାରେ ଛଅ ସାତଟା ଖଣ୍ଡେ ତରବୁଜ ତା ମାନେ ଅଛେ। ଆମେ ଚାଷୀ ଭାଇ ମାନଙ୍କର ପାଖକେ ପଲେଇଯିମା, କାଣା କାଣା କରୁଛନ୍ ତାହାକୁ ବି ପଚରାମା ଭିନେ ଭିନେ କଥା ମାନେ। ଦେଖ, ଦେଖୁନ୍, ସିଆଡ଼େ ଇଟା ଆମର୍ ଚାଷୀ ଭାଇ ମାନେ ବସିଛନ୍। ଇଟା ପୁରା ଏକ ସେ ଏକ ପୁରା ସବୁଆଡ଼େ ତରବୁଜ ଯେତେ ଲାଗିଛେ। ଜାନତେଲ୍ ଯିମା ବି ତାହାକୁ ତାର ପଚରେଇ ଯିମା। ଗୁଟେ ବରଷ ଭିତରେ ତରବୁଜ ଚାଷରେ ଯେତ୍କି ଲାଭ ରହୁଛେ, ଖର୍ଚ୍ଚା ରହୁଛେ, କେତେ ପରିଶ୍ରମ ରହୁଛେ, ଚାଷୀ ଭାଇ ନିଜେ କହିଥିସନ୍। ଆର୍ ତାକର୍ ସାଙ୍ଗେ କଥା ହେଲେ ଆମେ ଜାନିପାରମା, ଯଦି ଏନ୍ତା ଚାଷ୍ କିଏ ଆରମ୍ଭ କରୁଛନ୍ ବଏଲେ କେତେ ସବୁ ପରିଶ୍ରମ କଲେ ଯାଇକିରି ଏତ୍କି ସବୁ ହେଇପାରୁଛେ। ଇଟା ଆମର୍ ଯେନ୍ଟା ତରବୁଜ, ଆମେ ଆପଣଙ୍କୁ ଦେଖଉଛୁଁ ଗୁଟେ ତରବୁଜ ବାର୍‌ର ଡିଟେଲ୍ସ। ପୁରା ସବୁଆଡ଼େ ଫୁଲତେଲ୍ ବଢ଼ିଆ ଫଳ ଆସିଛେ। ଚାଷୀ ଭାଇ ଆଜ୍ଞା ବି ଅଛନ୍, ତାହାକୁ ବି ପଚରାମା, ଭିନେ ଭିନେ କଥା କହେମା। ଏଦେ ଆମର୍ ଆଡ଼କେ ଆସୁଛନ୍, ଆର୍ ଆଜ୍ଞାକୁ ବି ପଚରାମା ଯେ କେନ୍ତା କେନ୍ତା କରିକିରି ତରବୁଜ ମାନେ ଏତେ ସଂଖ୍ୟାରେ କରିଛନ୍, ସବୁ କଥା ତାକର୍ ଠାନୁ ଜାନମା। ଆଜ୍ଞା ଜୁହାର। ଜୁହାର। କେନ୍ତା ଅଛନ୍ ଆଜ୍ଞା? ଭଲ୍ ଅଛନ୍। ହଁ, ଇଟା ଦେଖୁଛୁଁ ପୁରା ସବୁଆଡ଼େ ଆପଣ ପୁରା ଇ ନଦୀ ଖଣି ଥି ଚମକେଇ ଦେଇଛନ୍ ପୁରା ତରବୁଜ କେତନେ କେତେ ସବୁଆଡ଼େ। ଆର୍ ଇଟା କାଏଁ ବିହନ ଲଗେଇଛନ୍ ଆଜ୍ଞା? ଅଗଷ୍ଟାର। ଅଗଷ୍ଟା। ହଁ। ସିଜେଣ୍ଟା କମ୍ପାନୀର ଅଗଷ୍ଟା। ହଁ। ନାଇଁ କେଁ? ହଁ। ଇଟା କେତେ ବର୍ଷ ହେଲାନ କଲେନ? ଆଜ୍ଞା, କଲୁନ ବରଷ 10-12 ହେଇଗଲାନ। 10-12 ବର୍ଷ? 10-12 ବରଷ ହେଇଗଲା। ଆଚ୍ଛା, ଗୁଟେ ଏକରରେ ଇଟା ଭଲ୍ ଆୟ ଆଏସି ଆଜ୍ଞା? ହଁ, ଆସି ଯାଏସି। ଆଚ୍ଛା, ଇଟା ତ ଆମେ ଦେଖୁଛୁଁ, ଆପଣ ପୁରା ଚମକେଇ ଦେଇଛନ୍ ଇଟା ଇ ନଦ୍ ଖଣି ଥି ସବୁଆଡ଼େ। ଇଟା କେତେ ଏରିଆ ସବୁ ଯେତେ ହେବା ଆଜ୍ଞା ଇଟା? ଏକଡ଼େ ଯାଏ। ଗୁଟେ ଏକର ଇଟା ଆପଣ କରିଛନ୍। କେନ୍ ମାସୁ ଇଟା ଆରମ୍ଭ କଲେ? ମଗଶିର ମାସୁ, ପୁନି ଦିନ। ମଗଶିର ପୁନି ନୁ? ପୁନି ଦିନ। ଆଚ୍ଛା, ଧରୁନ୍ ଯେନ୍ ସମିଆକେ ଇଟା ଆପଣ ଆରମ୍ଭ କଲେ, ମାନେ ମାଟିକେ କେନ୍ତା ପାଗ୍ ରାଗ୍ କଲେ ଟିକେ କହୁନ୍ ତ? ଜୁତା ବୁହା କରି କରି, ହଁ। ପଟା ମାରି କରି, ହଁ। ମନ୍ଦା କୁଡ଼ି ଦେଲୁଁ, ହଁ। ଖତ୍ ଦୁରା ଦୁରା ଦେଇଦେଲୁଁ, ହଁ। ଉଷୋ କଷା ଟିକେ ବିହନ ସେ ଆଘରୁ ଗୁଲେଇ ଦେଲୁଁ ମନ୍ଦାକେ, ହଁ। ଗୁଲେଇ ଦେଲୁଁ, ହଁ। ତାହାରୁ ବୀଜା ଯୁଡ଼େ ଲଗେଇଦେଲୁଁ ଅଗଷ୍ଟାରର। ଆଜ୍ଞା, ଆଜ୍ଞା। ବୀଜା। ହଁ। ଲଗେଇଦେଲୁଁ, ତାହାରୁ ପାନି ଟିକେ ଟିକେ ଦେଇଦେଲୁଁ, ହଁ। ଚୁପିଦେଲୁଁ, ହଁ। ମଗଶିର ପୁନି ଦିନେ ଏଇଟା। ଆଜ୍ଞା। ଆଘରୁ ଟିକେ ଜୁତା ବୁହା ହେଇଥିଲା। ହଁ। ତାର୍ ଆଘରୁ 10-12 ଦିନ। ଆଜ୍ଞା। ଆର୍ ଯେତେବେଲେ ଜଗେଇଦେଲୁଁ, ପାନି ଟିକେ ଟିକେ ଝିଟି ଦେଲୁଁ, ଦିନା ତିନେ ଚାରି, ଏନ୍ତାକେ ଲାଗି ଲାଗି ଯେତେବେଲେ ଝିଟି ଦେଲୁଁ, ଚାରା ଆସିଗଲା। ଆଚ୍ଛା। ଆସି ଯେତେବେଲେ ଗଲା, ଫେର୍ ଖତ ଖାର ଦେଇକିରି, ହଁ। ଶିଖେଇ ଦେଲୁଁ, ଶିଖେଇ ଦେଲୁଁ, ପାନି ଦେଇଦେଲୁଁ, ଆଜ୍ଞା, ଦେଇଦେଲୁଁ, ଆଜ୍ଞା। ଏନ୍ତା ହେଇଛି। ହଁ, ହଁ, ହଁ। ଯେ, ଧରୁନ୍ ଇ ବାଲିଆ ଜାଗାରେ ଡିଆଁ ଡୁଇ ଲାଗ୍ବା ବୋଲିକିରି କୁହାହେଇଛେ। ଔଷଧ ଦେଇଥିଲେ। କେନୁ? ଆମେ ଦୋକାନୁ ଆନିଥିଲୁ। ଆଚ୍ଛା। ହଁ, ଡୁଙ୍ଗରିପାଲି। ହଁ। ହଁ। ବୋଇଲେ ସେ ଉଷୋ ଟିକେ ଟିକେ ପୁରା ସବୁ ଦେଲେ ଏଇଟା। ହଁ। ଆଚ୍ଛା, ମନ୍ଦା ହିସାବରେ ଜଗାଲେ ଠିକ୍ ହଉଛେ କି କେନ୍ତା, ଯେନ୍ତା କରି ଜଗାଲେ ବି ହେବା? ଆମକୁ ମନ୍ଦା ହିସାବରେ ଜଗାଲେ ଠିକ୍ ହଉଛେ। ମୁଇଁ ଯେନ୍ 10-12 ବର୍ଷ କଲିନ, କେଭେ ମୁଇଁ ଚାରା ନି ହେଲେ ଚାରା କରୁଛନ୍ ଲୋକ୍, ହଁ। ମୁଇଁ ଚାରାକେ ନାଇଁ ଯିବା। ମୁଇଁ ମନ୍ଦାକେ ବିଶୋଧନ କରି ଦଉଛେଁ, ଶୁଖେଇ ଦଉଛେଁ, ଉଷୋ ଗୁଲେଇ ଦଉଛେଁ, ବୀଜା ଯୁଡ଼େ ନେଇକି ଝିଟକା ଖାଇବେ ବୋଲି ତାର୍ ବାରଣ ମୁଇଁ କରି ଦଉଛେଁ। ଆଜ୍ଞା, ଆଜ୍ଞା। ଆର୍ ପାନି ଟିକେ ନେଇକିରି ଝିଟି ଟିକେ ଦେଲେ ସେ ବକ୍ କରି ଆସିଯାଉଛେ। ଆଚ୍ଛା, ଗୁଟେ ମନ୍ଦାରେ କେତେଟା ଲେଖାନ୍ ଗଛ ରଖୁଛନ୍? ଯୁଡ଼େ ରଖୁଛୁଁ। ଦୁଇଟା ଲେଖାନ୍? ଦୁଇଟା ଲେଖାନ୍। ଦୁଇଟାକେ ଠିକ୍ ହଉଛେ କି କମ୍ ହଉଛେ? ଠିକ୍ ହଉଛେ। ଆଚ୍ଛା, ଧରୁନ୍ ଯେତେବେଲେ ଲହ ପଟ୍ ବାହାରବା, ହଁ। ମାନେ କେତେ କେତେ ଦୁରିଆରେ ଥିଲେ ଠିକ୍ ଲାଗିଯିବା? 4 ଫୁଟ୍‌ରେ ଦେଇଛୁଁ। 4-4 ଫୁଟେ ଇଟା ମନ୍ଦା ଦିଆ ହେଇଛେ। ହଁ, ହଁ, ହଁ। ବୋଇଲେ ଧରୁନ୍ ଇ ଜାଗାରେ ଇଟା ଗୁଟେ ମନ୍ଦା ରହେଲା, ଫେର୍ 4 ଫୁଟା ଗୁଟେ, ନାଇଁ କେଁ? ହଁ। ବୋଇଲେ ଲହ ମାନେ ସବୁ ଲାଗିଯିବା ଆଜ୍ଞା? ଲାଗିଯାଇଛେ, ଦେଖୁନ୍ ଲାଗିଯାଇଛେ କି ନି ଯେ। ଆଚ୍ଛା, ଆଚ୍ଛା। ଅନୁମାନ କରୁନ୍, କାଁ କରି ଇଏ କହେବେ। ଯେ ଆର୍ ଗୁଟେ କଥା ଯେ ଆଜ୍ଞା, ମାନେ ଗୁଟେ ଗଛେ କେତେଟା ଲେଖାନ୍ ଫଲ୍ ଆସୁଛେ? ଆଇ ଯାଉଛେ ଗୁଟା ଚାରି ପାଞ୍ଚ। ଚାର୍ ପାଞ୍ଚଟା? ହଁ। ଆଚ୍ଛା, ଆମେ ଇନେ ଦେଖୁଛୁ ସାଇଜ୍। ଦେଖୁନ୍। ଯେ ସାଇଜ୍ ମାନେ ଆଜ୍ଞା ଇଟା କେତେ ଲେଖାନ୍ ଇଟା ଗୁଟେ ତିନିଟା ଭଲ୍ ସାଇଜ୍ ଆଉଛେ, ହଁ। ଆର୍ ପଛ ଯୁଡ଼କ ଟିକେ ଘୁଚି ଯାଉଛେ। ବୋଇଲେ ଯେନ୍ଟା ଆଘୁ ଆସୁଛେ। ଆସି ଯାଉଛେ, ସେ ଟିକେ ବଡ଼ ହେଇଯାଉଛେ। ହଁ। ହଁ। ଆର୍ ପଛର୍ ଦୁଇଟା ଟିକେ କମି ଯାଉଛେ। କମି ଯାଉଛେ। ଆଚ୍ଛା, ଆଗରଟା ବୋଇଲେ ଇଟା କେତେ ଯାକ ଆସବା, କେତେ କେଜି ଯାକ ଆସବା? ତଥାପି ଆଇ ଯାଉଛେ 5, 5.5 କେଜି, 6 କେଜି। ହଁ। ଆଇ ଯାଉଛେ। ଯେନ୍ଟା ପହଲା ପହଲା ବଡ଼ଟା। ହଁ। ବୋଇଲେ ତଲକେ ତଲକେ କମତେ ଯିବା। 5 କେଜି, 4 କେଜି କମେ। ଆଜ୍ଞା। ତ କାହୁଁ କାଁ। ହଁ। ଯେ ଆଜ୍ଞା, ଇ ସବୁ କେ ଇଟା ବିକଲେ ଗୁଟେ କେ କେନ୍ତା ଆୟ କେନ୍ତା ହେବା ବୋଲି? ଆୟ ଠିକ୍ ହେସି ଯେ ଏସର ଠିକ୍ ନାଇଁ ଯାଉଛେ ଆଜ୍ଞା, ବାଦଲ ପାଗ ସଜା। ଆଚ୍ଛା। ହଁ, କରା ପଥର। ହଁ। ନାହେଲେ ଆଜ କୁହ ନାଇଁ କହନ, ଏସର ଦେଖୁଛ ତ କେନ୍ତା ଫଲିଛେ, ହଁ। ଆର୍ ଲିହି ବିଟି ହଉଛେ ଯେ। ହଁ, ହଁ, ହଁ। ପାଚି ଗଲାନ, ପାଗଟା ଠିକ୍ ନାଇଁ ରଖୁଛେ। ଆଜ୍ଞା, ଆଜ୍ଞା। ବିକବାର୍ ଲାଗି ଆଜ୍ଞା ମାର୍କେଟିଂ କେନ୍ କେନ୍ ଆଡ଼େ କରୁଛନ୍? ମାର୍କେଟିଂ ସବୁ ବଜାର କରସନ୍। ନିଜେ ନେସନ୍? ନିଜେ ବେପାରୀ ଗଲେ ନେସନ୍। ହଁ। ହଁ। ବୋଇଲେ ଏସର ତ ପାଗର ଲାଗି ନାଇଁ ଆଏବାର୍। ଆଚ୍ଛା, ଇଥରର ପାଗଟା କାଣା ବୋଲୁଛନ୍? ଖରା କମ୍ ହଉଛେ କି ବାଦଲିଆ କି କାଣା? ବାଦଲିଆ ହେଇଯାଉଛେ ବୋଲଛନ୍। ହଁ, ହଁ। ଖରା ପଖନ ହେଇଯାଉଛେ, ବାଦଲିଆ ହେଇଯାଉଛେ, ନି ଚଲୁଛେ। ବୋଇଲେ ଇଟା ଥରେ ଅଧେ ଖରା ଖୁରି ମାରଲାନ ଆଜ୍ଞା। ଏଥି ନି ବାଜବାର୍ ତା, ଚାରି ତରା ବାଜି ଗଲାନ ଲୋକ୍ ବୋଲଛନ୍। ହେଲେ ଇ ବାଟଟା ଟିକେ ନି ବାଜି। ଆଜ୍ଞା। ଆଜ୍ଞା, 1 ଏକର ତରବୁଜ ଯେତେବେଲେ ଆପଣମାନେ କରୁଛନ୍ ଆଜ୍ଞା, ଖର୍ଚ୍ଚା କେତେ ଯାକ ଆସୁଛେ ଆଜ୍ଞା? ଖର୍ଚ୍ଚା କେତେ ଯାକ ଲାଗୁଛେ? ହଁ। ଲାଗି ଯାଉଛେ 30,000 ଯାକ। 1 ଏକର? ହଁ। ଧରୁନ୍ ଏଇଟା ଖର୍ଚ୍ଚାଟା କେନ୍ଥିରେ ଜହ ଖର୍ଚ୍ଚା ହଉଛେ ଆଜ୍ଞା? ଖଦ ଆଣବ, ସାର ଦେବ, ଜୁତବ, ବୀଜା ଆଣବ, ଔଷଧ ତ ନାଇଁ କହନ, ଔଷଧରେ ଗଲା। ଆଚ୍ଛା। ହଁ। ବୋଇଲେ ଗୁଟେ ଥି ଆମର କିଛି ନାଇଁ ହେଲେ 30,000 ତ। ହଁ, ହଁ। ବୋଇଲେ ଆୟ କେ ଯଦି ଦେଖମା ବୋଇଲେ ଆଜ୍ଞା? ଆୟ ଯଦି ହେଇଗଲା ତ ପରୁହର ବିକ୍ରିରେ 1 ଏକରରେ 1.5 ଲାଖ ଆଇଯିବା। 1 ଏକରରେ 1.5 ଲକ୍ଷ। ହଁ, ଆଇଯିବା। ବୋଇଲେ ଆମର 30,000 କଲେ ଲାଖେ 20 ଖଣ୍ଡେ ଆମର ନିହାତି ଲାଭ ଅଛି। ନିହାତି ଲାଭ ଅଛି। ଇଟା ଆପଣ ପୁରା ପରୀକ୍ଷା କଲାଟା। ପରୀକ୍ଷା କଲାଟା। ଆଜ୍ଞା, ଆଜ୍ଞା, ଆଜ୍ଞା। ଆଜ୍ଞା, ଆର୍ ଗୁଟେ କଥା କହେସନ୍ ଆଜ୍ଞା, ନଦଖଣ୍ଡିଆ ଜାଗା ଇଟା ଆପଣ ଇ ସବୁ ଚାଷ୍ କରିଛନ୍, ଆର୍ ଥରେ ଥରେ ହୁଣାର୍ ଆଇସି, ଆର୍ ହୁଣାର୍ ବେଶୀ କରି ଖାଇଦେସି ବୋଲସନ୍, ଏନ୍ତା କାଣା? ହଁ, ସତ୍ ଯେ, ଏବେ ଆର୍ ହୁଣାର୍ ନାଇଁ ନ ଆଜ୍ଞା। ହଁ। ହଁ। ହୁଣାର୍ ବଂଶ ପୁରା। ବଂଶ ବୁଡ଼ା। ଆର୍ ନାଇଁ ଆବାର୍ ନ, ନାହେଲେ ଖୁବ୍ ଦିନେ କେ ଗୁଟେ ହୁରି କରିଦେଲେ କେତେ ଲିହିବିଟି କରିଦେବା ସେ। ଆଜ୍ଞା, ଆଜ୍ଞା। ହଁ। ଦର୍ଶକ ବନ୍ଧୁ, ଇଟା ଥିଲା ଗୁଟେ ତରବୁଜ ବାରିର ଡିଟେଲ, ଯେନ୍ଟା ଆମେ ଆପଣଙ୍କୁ ଦେଖାଲୁ। ଦେଖୁନ୍, 20,000 ଟଙ୍କା ଖଣ୍ଡେ ଯଦି ଆମେ ଖର୍ଚ୍ଚା କରି ପାରମା, ଚାଷୀ ଯେନ୍ଟା କହିଲେ ଟଙ୍କା 25-30 ହଜାର ଖଣ୍ଡେ ଖର୍ଚ୍ଚା ହଉଛେ, ଇଟାକେ ବି କମ୍ କରାଯାଇ ପାରବା। ବହୁତ କେ ଚାଷୀ 15ରୁ 20 ଭିତରେ ସାରୁଛନ୍, ଯେନ୍ଟା କି ଆଗକେ ଆମେ ଲାଭ ପାଇଲା ବେଲକେ 1 ଏକରରେ କିଛି ନାଇଁ ହେଲେ 1.5 ଲକ୍ଷରୁ 2 ଲକ୍ଷ ଲେଖାନ୍ ଲାଭ ହେଇପାରୁଛେ ତରବୁଜ ଚାଷରେ। ଖୁବଟେ କଥା ଇତାର ଭିତରେ ରହିଛେ, ଚାଷୀ ଯେତେ ବଢ଼ିଆ ନିଜେ କରିପାରବେ ସେ ଉପରେ ନିର୍ଭର କରିଥିସି ଚାଷର ଦାୟରାଟା ବୋଲିକିରି ଆମେ କହେମା। ଫେର୍ କିଛି ନୂଆ କଥା ଧରିକରି କୁରେଫୁଲ ଟିଭିରେ ହାଜର ହେମୁ। ଆଜିର ଭିଡ଼ିଓକେ ଏଠାରେ ରଖୁଛୁ ଦର୍ଶକ ବନ୍ଧୁ, ନମସ୍କାର।